ܫܠܡܐ ܠܘܟܘܢ، ܒܫܝܢܐ ܐܬܐ ܠܘܟܘܢ ܠܫܬ ܟܢܠܝ Les Saveurs de Chaldée. ܐܕܝܘܡ ܒܘܕ ܚܕ ܐܟܠܐ ܓܠܟ ܚܪܝ. ܓܪܕܐ ܕܕܚܢܐ، ܡܬܐ، ܘܐܝ ܐܟܠܐ ܡܬܝ ܗܘܐ ܠܗ ܠܐܝܕܢܝ̈ܐ. ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܠܘܟܘܢ، ܪܡܫܘܟܘܢ ܒܪܝܟܐ. ܐܢܐ ܢܘܫܪܐ ܐܝܬܠܝ ܦܨܝܚܘܬܐ ܪܒܬܐ ܬܦܩܢ ܥܡܘܟܘܢ ܓܘ ܚܕܐ ܚܠܩܬܐ ܚܕܬܐ ܕܟܪܝܬܐ ܘܚܠܝܬܐ. ܚܘܪܙܐ ܕܝܝ ܕܐܝܒܘܟܘܢ ܚܙܘܬܘܢ ܝܠܗ ܟܠ ܐܪܒܥܒܫܒܐ ܪܫܐ ܣܘܪܝܐ TV. ܐܕܝܘܡ ܝܠܝ ܓܘ ܡܬܝܬܐ ܕܓܘܢܣ، ܩܪܝܒܬܐ ܠܡܬܝܬܐ ܕܦܪܝܣ، ܘܕܒܘܫ ܡܢ 40,000 ܐܬܘܪ̈ܝܐ ܟܠܕܝ̈ܐ ܕܝܢܐ ܕܚܝܝ ܓܘ ܐܕܝ ܡܬܝܬܐ، ܦܪܝܫܘܬܐ ܕܝܠܗ ܗܪܒܢܝ̈ܐ ܡܢ ܬܘܪܟܝܐ. ܩܕܡ ܕܫܢܬܐ ܕܚܘܪܙܐ ܕܝܢ ܚܙܐ ܠܘܟܘܢ ܕܐܗܐ video ܕܐܗܐ ܒܪܬܐ ܓܘܢܩܬܐ ܕܝܠܗ ܦܬܝܚܬܐ ܚܕ ܟܢܠ ܪܫ YouTube، ܪܫ ܐܝܟܠܐ ܕܡܬܘܬܐ. ܫܡܐ ܕܐܕܝ ܒܪܬܐ ܝܠܗ ܕܠܝܠܐ ܐܘܢܟܘܪ. ܐܝܐ ܥܒܕܐ ܠܗ ܐܢܝ ܐܝܟܠܐ ܪܫ YouTube، ܗܝܕܐ ܒܪܚܘܟ ܬܦܩܘܟ ܥܡܗ ܘܗܪ ܕܗܝ ܥܕܢܐ ܚܙܘܟ ܠܗ ܦܬܐ ܘܫܝ. ܗܪܒܘܠܐ ܚܘܫ، ܗܪܒܘܠܐ، ܗܪܒܘܠܐ، ܬܡܐ ܘܩܢܝ. ܟܠ ܚܝܝ ܓܪܘܣ ܗܘܐ ܠܝ، ܠܐ ܣܡܐ ܘܪܘܫܢܝ. ܗܪܒܘܠܐ ܚܘܫ، ܗܪܒܘܠܐ، ܗܪܒܘܠܐ، ܬܡܐ ܘܩܢܝ. ܟܠ ܚܝܝ ܓܪܘܣ ܗܘܐ ܠܝ، ܠܐ ܣܡܐ ܘܪܘܫܢܝ. ܗܪܒܘܠܐ ܚܘܫ، ܗܪܒܘܠܐ، ܗܪܒܘܠܐ، ܬܘܬܐ ܠܫܬܝܐ. ܗܪܒܘܠܐ ܚܘܫ، ܗܪܒܘܠܐ، ܛܘܪܢܐ ܘܥܝܢܐ ܕܕܡܝܐ. ܡܘܚܢܝܐ ܝܘܢ ܡܢ ܨܘܬܝ ܘܡܢ ܩܠܐ ܕܓܘܕܝ ܗܝ ܓܘܕܝ. ܡܪܐ ܫܘܐ ܠܝ ܡܢ ܫܢܬܝ، ܗܕܪܐ ܗܘܐ ܟܪܐ ܛܥܡܬܝ. ܡܘܚܢܝܐ ܝܘܢ ܡܢ ܨܘܬܝ ܘܡܢ ܩܠܐ ܕܓܘܕܝ ܗܝ ܓܘܕܝ. ܡܪܐ ܫܘܐ ܠܝ ܡܢ ܫܢܬܝ، ܗܕܪܐ ܗܘܐ ܟܪܐ ܛܥܡܬܝ. ܕܠܝܠܐ، ܗܝܕܐ ܡܐ ܝܬ ܒܥܒܕܐ؟ ܗܘܠܝ ܡܫܘܝܐ ܕܘܚܢܐ. ܐܝ. ܐܕܙܠܐ ܒܣܠܘܟܘܬܘ ܘܒܓܒ ܕܪܝܢ ܓܘ ܡܝܐ ܫܚܝܢܐ. ܘܓܝ ܗܕܪܬܢ ܕܐ ܓܪܕܐ ܒܣܡܬܐ ܝܠܗ. ܐܝ. ܘܐܚܢܢ ܫܘܠܢ ܟܦܝܢܐ. ܗܘܠܐ ܢܬܝܐ ܠܒܐܟܠܐ ܓܪܕܐ. ܐܚܢܢ ܬܡܝ ܒܐܟܠܘܬܢ ܝܠܗ ܕܘܫܐ، ܡܫܚܐ. ܪܘܒܐ ܘܡܫܚܐ. ܘܡܫܚܐ، ܐܝ. ܐܚܢܝ ܫܝ. ܗܝܕܐ ܕܘܚܢܐ ܕܪܝ ܠܗ ܓܘ ܡܝܐ ܫܚܝܢܐ. ܘܛܪܝܬܐ. ܦܠܓܐ ܣܥܬ ܚܕ. ܗܠ 30 دقيقة، ܠܐ؟ ܐܝ. ܐܝ، ܦܠܓܐ ܣܥܬ ܛܪܝܬܐ ܫܬܐ ܓܘ ܟܠ ܡܝܐ. ܘܒܓܐ ܒܬܪ ܕܪܘܚ ܠܗ ܡܣܬܫܝ. ܕܠܝܠܐ، ܐܝܒܚ ܡܕܥܬܐ ܓܢܟܝ ܠܚܙܝܢ̈ܐ ܕܝܢ. ܡܢܝ ܝܘܬ؟ ܐܢܐ ܕܠܝܠܐ ܝܘܢ، ܗܪܒܢܬܐ ܝܘܢ. ܐܝ. ܗܘܠܝ ܒܦܪܢܣܐ. ܐܝܬܠܝ ܕܫܢ ܫܡܗ Les Saveurs de Chaldée. ܝܥܒܕܢ ܐܝܟܠܐ ܕܝܢ ܕܟܠܕܝ̈ܐ. ܐܝ. ܕܠܘܦ ܠܝ ܡܢ ܕܝܡܝ ܘܢܘܟܬܐ ܕܝܡܝ. ܟܠ ܫܒܬܐ ܟܐ ܡܦܩܢ ܕܐܗܐ vidéo. ܐܝ. ܟܐ ܡܚܕܪܢ ܐܟܐ ܓܘ مطبخ. ܘܒܓܐ ܟܐ ܥܒܕܢ montage ܘܟܐ ܡܬܢ ܫܬ ܩܢܠܝ، ܫܬ YouTube. ܐܝ. ܡܐܝܟܐ ܐܬܐ ܠܗ ܠܒܠܟܝ ܚܕ ܡܢܕܝ ܗܕܟܐ ܒܥܒܕܐ، ܟܘܢ ܗܘܠܟܝ ܐܝܬܠܟܝ، ܗܘܠܟܝ ܦܬܝܚܬܐ ܪܫ YouTube ܘܪܫ Facebook. ܐܝ. ܘܟܠ ܫܒܬܐ ܚܕ ܐܝܟܠܐ ܕܡܬܘܬܐ، ܐܝ. ܕܡܚܙܬ ܠܐܢܫ̈ܐ ܕܬܦܪܓܝ. ܡܐܝܟܐ ܐܬܐ ܠܗ ܐܝܐ ܬܚܡܢܬܐ ܘܐܝܡܢ ܕܫܢܚ؟ ܟܒܢ ܓܠܟ ܥܒܕܐ ܐܝܟܠܐ، ܐܝ. ܘܐܝܟܠܐ ܕܝܢ. ܝܥܒܕܢ ܗܘܐ ܕܚܒܬܐ، ܝܬܝ ܗܘܐ ܐܢܫ̈ܐ ܝܥܒܕܢ ܗܘܐ ܐܝܟܠܐ. ܘܚܕܟܡܐ ܚܒܪ̈ܘܬܝ ܝܡܪܝ ܗܘܐ ܓܝܬ ܣܩܝܠܐ ܝܥܒܕܬ، ܐܝ. ܘܠܚܠܦܬܐ. ܠܡܐ ܝܠܗ ܥܒܕܬ ܚܕ ܟܢܠܐ ܕܝܠܦܘܟ ܐܚܢܝ ܫܝ. ܐܝ. ܘܒܢܐ ܩܕܡܝܐ ܝܡܢ ܠܐ، ܐܢܐ ܠܐ ܓܒܢ ܥܒܕܢ ܠܗ، ܕܢ ܕܟܝ ܥܒܕܝ ܠܐܢܫ̈ܐ، ܕܗܘ ܐܢܐ ܒܥܒܕܢ ܚܕ ܟܢܠܐ. ܘܒܓܐ ܡܫܬܐ ܠܗ ܠܒܠܝ، ܝܡ ܚܙܘ ܚܡܐ ܓܪܒܢ ܚܙܘ ܡܐܝ ܒܥܒܕܢ. ܘܡܠܦܠܝ ܓܢܝ، ܒܘܒܠܝ ܫܝ ܕinternet ܕܐܟܝ ܥܒܕܝ ܠܐܢܫ̈ܐ ܟܢܠܐ. ܘܒܘܒܠܝ ܠܐܢܫ̈ܐ ܕܐܟܝ ܥܒܕܝ، ܘܒܘܒܠܝ ܐܢ ܗܘܐ ܚܕ ܦܪܢܣܐ ܥܒܕ ܒܠܟܐ ܡܚܟܢ ܡܘ ܡܠܦ ܠܝ. ܒܣ ܠܐ ܚܙܐ ܠܝ ܦܚܐ ܦܪܢܣܐ ܥܒܕ ܠܗ ܚܕ ܟܢܠܐ ܘܒܢܝܡܝܢ ܛܒܬܐ ܝܠܗ ܐܢܐ ܗܘܢ ܩܕܡܬܐ ܦܪܢܣܐ. ܝܕܥܢ ܕܚܕܟܡܐ ܒܐܡܪܝܟܐ ܥܒܕܝ، ܐܝܬ ܠܗ ܟܢܠܐ ܥܒܕܝ ܐܝܟܠܐ ܘܒܢ. ܒܣ ܐܢܓܠܝܙܝܐ ܥܒܕܝ. ܬܪܘܨܐ. ܐܬ ܒܣܡܐ ܓܢܟܝ ܣܘܪܬ ܥܒܕܬ. ܠܫܢܐ ܕܝܡܢ، ܕܟܘܢܐ ܕܒܢܝ̈ ܥܡܐ ܕܝܢ ܕܗܝ ܒܦܝܡ ܠܗ، ܫܟܪܘܟ ܠܛܒܬܟܝ. Merci. ܒܗܢܐ ܝܐܡܪܢ ܠܗ ܒܣܘܪܬ، ܒܣ ܟܬܒܢ ܚܘܬ vidéo ܒܦܪܢܣܘܝ. ܐܬ ܢܘܟܪ̈ܝܐ ܫܝ ܝܠܦܝ ܠܗ. ܘܚܕܟܡܐ ܕܠܐ ܓܝ ܠܗ ܣܩܝܠܐ ܣܘܪܬ. ܐܕܐ فهمي ܫܝ ܡܐ ܝܘܢ ܒܐܡܪܐ. ܘܒܢ ܓܠܟ ܐܢܫ̈ܐ ܚܙܝ ܠܝ ܐܢܝ ܕܝܕܥܝ ܐܢܐ ܝܘܢ. ܝܐܡܪܝ ܒܣܡܐ ܓܢܟܝ، ܓܠܟ ܛܒܐ ܝܠܗ ܟܢܠܐ، ܝܠܦܘܟ ܡܟ ܘܠܐ ܗܡܐ ܡܝܟܠܬܐ ܠܫܢܐ ܫܝ. ܠܫܢܐ ܫܝ. ܘܒܗܢܐ ܛܒܬܐ ܝܠܗ ܘܚܕܟܡܐ ܢܘܟܪ̈ܝܐ ܕܝܢ ܓܘܝܪ ܒܟܠܕܝܐ ܫܝ، ܝܐܡܪܝ ܐܚܢܝ ܝܠܦܘܟ، ܥܒܕܘܟ ܒܬܐ ܡܝܟܠܬܐ ܕܝܘܟ. ܒܣܡܐ ܓܢܟܝ. ܕܠܝܠܐ، ܟܡܐ ܗܕܡ̈ܐ ܐܝܬܠܟܝ ܪܫ ܕܐܢܝ ܦܬܘܬ̈ܐ ܕܝܟܝ ܕFacebook، ܕYouTube؟ ܘܟܠ ܟܡܐ ܫܒ̈ܐ ܗܕܪܬ ܚܕ ܐܝܟܠܐ ܚܕܬܐ؟ ܫܕ Facebook ܘInstagram ܩܡ ܒܘܪܝ 1000. ܒܣ ܫܕ YouTube ܠܐ رقم 500. ܘܐܝܟܠܐ ܕܐܟܝ ܥܒܕܬ ܟܠ ܫܒܬܐ، ܟܠ ܫܒܬܐ ܚܕ ܐܝܟܠܐ ܗܕܪܬ، ܐܢ ܟܠ ܝܪܚܐ ܥܕܢܐ ܩܠܝܠܐ، ܕܐܟܝ ܝܠܗ؟ ܚܕܟܡܐ ܒܢ ܗܘܐ ܠܝ ܥܕܢܐ، ܟܠ ܫܒܬܐ ܟܐ ܡܚܕܝܪܢ ܚܕ، ܟܐ ܦܠܚܢ ܫܝ ܘܒܢ ܫܒ̈ܬܐ ܟܐ ܡܚܕܝܪܢ ܚܕ ܐܝܟܠܐ. ܘܫܒܬܐ ܕܐܬܝܐ ܟܐ ܡܬܢ ܫܕ YouTube. ܕܐܟܝ ܓܡܥܬ ܠܗ ܐܢܝ ܐܝܟܠܐ ܕܡܬܬ ܪܫ ܦܬܐ ܕܝܟܝ؟ ܕܐܟܝ ܓܡܥܬ ܠܗ، ܡܐܝܟܐ ܐܬܝܐ ܠܒܠܟܝ ܐܢܝ ܐܝܟܠܐ ܠܙܡܐ ܒܝܕܐ؟ ܐܢܝ ܐܝܟܠܐ ܕܥܒܕܚ ܗܘܐ ܡܢ ܕܝܡܝ، ܡܢ ܟܕ ܝܘܢ ܙܥܘܪܬܐ ܐܬܝ ܠܒܠܝ، ܝܐܡܪܢ ܠܝܡܝ ܡܐ ܟܘܟܒܐ ܐܡܪܚ ܝܐ ܫܒܬܐ ܐܡܝ ܒܥܒܕܘܟ، ܐܡܝ ܙܠܐ، ܘܝܪܚܐ ܐܢܫ̈ܐ ܡܐ ܐܟܠܝ. ܐܘܦ ܡܦܪܣܬ ܐܢܝ ܐܝܟܠܐ ܪܫ YouTube. ܐܬܝ